ପରଶୁରାମକେ ଘଣ୍ଟି କିଏ ଦେଇଥିଲେ? ଜାନୁ ଘଣ୍ଟି। ପରଶୁରାମ ବେଲେ ଭଗବାନ ଗୋଳକ ବିହାରୀ ବିଷ୍ଣୁଙ୍କର ଗୋଟେ ଅବତାର। ଅବତାର। ତ ଇ ଘଣ୍ଟି କେନ୍ତା କରି ଜନ୍ମ ହେଇଥିଲା, କିଏ ଦେଇଥିଲେ, ସେ କଥା ମୂଲରୁ ଏକା ବୁଝେଇ କରି କହମା। ହଁ, ହଁ, ହଁ। ତାପରେ 2 ନମ୍ବର ଚିଠି ଦେଖମା। ହଁ, ହଁ। ପଛେ। ନନିଲ, ଆଗୋ ଏକ ଦିନେ ଶିବ ପାର୍ବତୀ ପୁଣ ଗୋ, ରତିର ସେ ଦୁହେଁ ମାତିଲେ ଜାଣ। ଆଗୋ ଏକ ଦିନେ ଶିବ ପାର୍ବତୀ ପୁଣ ଗୋ, ରତିର ସେ ଦୁହେଁ ମାତିଲେ ଜାଣ। ଆଗୋ ଦ୍ୱାର ଜଗିଥିଲେ ବୃଷଭ ପୁଣ। ଆଗୋ ଦିନେ ବତାସ ମାଡ଼ି ଆସିଲା। ହଁ, ଦିନେ ବତାସ ମାଡ଼ି ଆସିଲା। ଆଗୋ ଶିବଙ୍କର ବସ୍ତ୍ର ଉଡ଼ାଇ ନେଲା ଯେ, ବୃଷଭ ପିଠି ଢାଙ୍କିଲା ହୋ ନଣନ୍ଦେ, ବୃଷଭ ପିଠି ଢାଙ୍କିଲା। ଦିନେ ଏକାମ୍ର ବନକେ ଯାଇକରି ମାତା ପାର୍ବତୀ, ହଁ, ଏବଂ ମହାଦେବ, ହଁ, ରତି ପ୍ରୀତି କରୁଥିଲେ। ତ ମହାଦେବଙ୍କର ପ୍ରିୟ ଭକ୍ତ ହଉଛନ୍ ବୃଷଭ। ବୃଷଭ। ବୃଷଭ ବାଟଦୁଆରେ ଜଗି କରି ରହିଛନ୍। ହଁ, ହଁ। ତ ସେଇ ସମୟରେ ବତାସ ବୋଇଲେ ବୁଝିପାରୁଛ? ଆମର ଭାଷାରେ ଧୁକା, ପବନ, ହାୱା, ବାୟୁ। ଓ, ଧୁକା କରେ। ହଁ, ଧୁକା କରେ ଯେନ୍ତା ମାଡ଼ି ଆସୁଛେ। ହଁ, ହଁ। ଶିବଙ୍କର ବସ୍ତ୍ର ଉଡ଼େନି କରି ସେ ବୃଷଭର ପିଠିରେ ଢାଙ୍କି ଦେଇଛେ। ବୃଷଭକେ। ତ ଶିବ କାଣା ପିନ୍ଧୁଥିଲେ? ବାଘ ଛାଲ। ବାଘ ଛାଲ। ତ ବାଘ ଛାଲକେ ଦେଖିକରି ସେ ବୃଷଭଟା ଡରି ମରୁଛେ। ଆଗୋ ଡରେ ବୃଷଭ ଯେ ପଳାଇ ଗଲା, ଆଗୋ ଶିବ ପାର୍ବତୀ ଯହିଁ ତହିଁ ମିଲିଲା। ଆଗୋ ଡରେ ବୃଷଭ ଯେ ପଳାଇ ଗଲା, ଆଗୋ ଶିବ ପାର୍ବତୀ ଯହିଁ ତହିଁ ମିଲିଲା। ଆଗୋ ଦେଖି ଶିବ ପାର୍ବତୀ ହେଲେ ତପ୍ତପର। ଆଗୋ ରଜ ଖସିଗଲା ପାର୍ବତୀଙ୍କର ଯେ ବାଘ ଛାଲରେ ପଡ଼ିଲା। ଆଗୋ ଢଳ ଢଳ ହୋଇ ଗୋ ପୀତ ବର୍ଣ୍ଣ ପ୍ରାୟ, ପିତଳ ନାମ ପାଇଲା ହୋ ନଣନ୍ଦେ, ପିତଳ ନାମ ପାଇଲା। ତ ବୃଷଭ ଯେତେବେଲେ ଶିବ ପାର୍ବତୀଙ୍କର ପାସକେ ଡରି କରି ପଲେଇ ଆସିଲେ, ହଁ। ମାତା ପାର୍ବତୀ ଲଜ୍ଜା ହେଇକରି ତାଙ୍କର ରଜଟା ସେ ବାଘ ଛାଲରେ ପଡ଼ିଗଲା ଗୋ। ତ ବୃଷଭର ବି ଡର ନି, ବୋଇଲେ ବାଘ ଚେପାଲା ବୋଲି କରି ସେ ଗୋଟେ। ମାଲିକ ଲଗେ ବାଘ। ହଁ, ତ ମହାଦେବ ଏବଂ ପାର୍ବତୀ ଲଜ୍ଜିତ ହେଇଗଲେ। ହଁ, ହଁ। ଆଉ ମାତା ପାର୍ବତୀଙ୍କର ରଜଟା ଖସି କରି ବାଘ ଛାଲରେ ପଡ଼ିଗଲା। ହଏ ଗୋ। ତ ଢଳ ଢଳ ହେଇକରି ସେ ଜାଗାରେ ପାର୍ବତୀଙ୍କର ରଜରୁ ପିତଳଟା ଜନ୍ମ ହେଲା। ହଁ, ହଁ। ତ ସେ ପିତଳ ଯେତେବେଳେ ଜନ୍ମ ହେଲା, କାଣା କଲେ? କାଣା କଲେ? ଆଗୋ ଦିନେ ବିଶ୍ୱକର୍ମାଙ୍କୁ ଡାକି ମହେଶ୍ୱର ଘଣ୍ଟି ଏକ ତାକୁ କଲେ ତିଆର। ଆଗୋ ଦିନେ ବିଶ୍ୱକର୍ମାଙ୍କୁ ଡାକି ମହେଶ୍ୱର ଘଣ୍ଟି ଏକ ତାକୁ କଲେ ତିଆର। ଆଗୋ ବୃଷଭ ଗଳାରେ ଗୋ ବାନ୍ଧିଲେ ନେଇ। ସର୍ବପ୍ରଥମେ ଘଣ୍ଟିଟା ବୃଷଭର ଗଳାରେ ଲାଗିଥିଲା। ହଁ, ହଁ। ମହାଦେବଙ୍କର ବୃଷଭ। ହଇ ଗୋ। ଆଗୋ ବୃଷଭ ଗଳାରେ ଗୋ ବାନ୍ଧିଲେ ନେଇ। କିଛି ଦିନ ସେଠାରେ ରହିଲା ତହିଁ ଗୋ, ରଘୁରାଜ ତାକୁ ନେଲେ। ଆଗୋ ରଘୁରାଜ ଠାରୁ ଗୋ ପରଶୁରାମ ନେଇ। ସର୍ବପ୍ରଥମେ ବୃଷଭ ଘଣ୍ଟି ପାଇଥିଲା। ହଁ। ତାପରେ ରଘୁରାଜ, ରଘୁରାଜ ଠାରୁ ହିଁ ସେଇ ପରଶୁରାମ। ପରଶୁରାମ ପାଇଥିଲେ। ହଇ ଗୋ। ଆଗୋ ରଘୁରାଜ ଠାରୁ ଗୋ ପରଶୁରାମ ନେଇ, ଜାନୁ ଘଣ୍ଟି ନାମ ଦେଲେ ସୁଜ୍ଞଜନେ, ଜାନୁ ଘଣ୍ଟି ନାମ ଦେଲେ। ଆଗୋ ପରଶୁରାମ ଠାରୁ ନେଲେ ଗୋ ଦ୍ରୋଣ, ଦ୍ରୋଣ ଠାରୁ ପାଇଥିଲେ ଶ୍ରୀକୃଷ୍ଣ। ଆଗୋ କଂସାରୀ ଘରକୁ ଦେଲେ ନନ୍ଦ ନନ୍ଦନ। ଏ ମା କଂସାରୀ ଘରରୁ ଗୋ ମୁହିଁ ଆଣିକରି ନାଚୁ ଅଛି ସଭାଜନ ନଣନ୍ଦେ, ନୂପୁର ତାହାର ନାମ। ହଁ। ଏହି ପ୍ରକାରେ ସର୍ବପ୍ରଥମେ ମାତା ପାର୍ବତୀଙ୍କ ରଜରେ ହିଁ ଇନ ପୁରଟା ଜାନ। ହଏ ଗୋ। ଆଗୋ ଯଦି ତୁମ ମନେ ପରତେ ନାହିଁ ଗୋ, ଗୋପାଳ ଗାଳକୁ ଦେଖିବ ଯାଇ। ଯାଇ। ଆଗୋ ଯଦି ତୁମ ମନେ ପରତେ ନାହିଁ ଗୋ, ଗୋପାଳ ଗାଳକୁ ଦେଖିବ ଯାଇ। ଯାଇ। ଆଗୋ 9 ପୃଷ୍ଠାରେ ଗୋ ଲେଖା ହୋଇଅଛି। ଅଛି। ଜୟ ଦେବତାଙ୍କୁ ଗୀତେ ଲେଖିଛି ଗୋ, ଗୁରୁଙ୍କୁ ମୋର ନମସ୍କାର। ଆଗୋ ଶତ ଶତ ଗୀତା ଗୋ କରେ ଗୋ ଗଣିତା। ଗଣିତା। ଗୁରୁଙ୍କୁ ମୋର ନମସ୍କାର, ଗୁରୁଙ୍କୁ ମୋର ନମସ୍କାର, ସୁଜନର। ଗୁରୁଙ୍କୁ ମୋର ନମସ୍କାର, ଗୁରୁଙ୍କୁ ମୋର ନମସ୍କାର, ସୁଜନର। ଆଗୋ ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆଗୋ ଅନ୍ନ ଜଲ ଆଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଏ ମା ଗୋ, ଗୋଷ୍ଠକୁ ଯିବ ନାଥ ହୋଇବ ପଛୁର, ନାଥ ମୋର, ନାଥ ମୋର। କାଁ ହେଲା, ମନ ଦୁଃଖ କରିଛ? ଇ ମା, ଆସିଛେଁ ମୁଇଁ ଗଡ଼ୁ ପାଏନ୍। ବଢ଼ିଆ କରି ବନେଇଛେଁ ଗୋ। ଏ ବୋ, ହେଟା କେଁଟେ? ମୋର୍ ମନୁଷ୍ ଖାନେ ଭକୁଆଟା ନା ଗୋ, ତୁମ୍ ପଡ଼ିଥିସନ୍ ନା ଯେନ୍ତା କରି। କେ ଅଣ୍ଡା ଏ ପୁତା? ନାଥ ମୋର୍। ଭୁଞ୍ଜି ହେଲେ କରିଦିତା, ଗୁଲା ଗୁଲା ଯେନ୍ ପୁଲି କରି ଧରି ଆନିଥିଲି। ଗ୍ୟାସ୍ ସରି ଯାଇଥିଲା ଆର୍ ଭୁଞ୍ଜି କରସୁଁ ତୋର୍ ଲାଗି। ନାଥ ମୋର୍ କାହା ଯାଇ କରି, ସୁନା ମୋର୍ କାହା ଯାଇ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଚୁଟୁକୁ ଚୁଟା, ରାନ୍ଧିଛେଁ ଗୋ ଚୁଟୁକୁ ଚୁଟା। କରିଅଛେଁ କଦଲୀ ଭଜା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖା ଚଟ୍ କରି ଓ ନାଥ, ପଟ୍ କରି ଚାଲ ଯାଇ କରି। ବଡ଼ା ସ୍ୱାଦ ଲାଗଲା ନାନୀ। ଆଜିର ଖାନା କେନ୍ତା ଅଛେ ବାବୁ? ବଡ଼ା ସ୍ୱାଦ ଲାଗଲା ହେ। ବଡ଼ା ସ୍ୱାଦ ଲାଗଲା। ହେଲୋ ନାନୀ। ଡବାଟା ଦେ, ଧରେ ମକେ ଉଠେ ଉଠା ଟିକେ ଦିଅ। ଉଠୁ ନା। ଏ ବୁଆ, ଇ ସକତ ବସିଗଲା ବେ। ବୁଢ଼ା ଲୋକ ବାବୁ, ଯେନ୍ତା ସ୍ୱାଦ ଲାଗୁଥିଲା, ଜୋରେ ଝାଡ଼ା ଝାଡ଼ି ଉଠି ଉଠା ନାଇଁ ପାରବା ନା। ଓଏ ଓ ବାବୁ, ହଁ। ଲୋକ ବେମାର ସେମାର ପଡ଼ିଥିଲେ। ଏ ବୁଆ, ତୁଇ ତ ପଡ଼ିଥିଲୁ, କେଁ ବୁଲୁଛୁ? ପଡ଼ିଥା ଘରେ ବୋଲେ, ନାଇଁ ବୋବା, ଏବେ ଖାନା ମୁଠେ ମୁଠେ ଖଉଛେଁ ଯେ ତାକତ ଲାଗୁଛେ ନା ବଲସନ୍। ଇ ଯେ ଖାନା ଖାଇଲେ ତାକତ ନି ହଉଛେ। ନେ ରେ ଭକୁଆ, ମୁଇଁ ତ ଭୁକେ ଶୋଷେ ଆସିଥିନି। ମୋର୍ କନିଆର ମୋର୍ ବୁହେନକେ ଦେଲା ବାବୁ, ମୁଇଁ ଜୋର ଝାଡ଼ା ଝାଡ଼ନି ନା। ହେଁ? ହଁ, ଗତର ଆର୍ ପେଟ୍ ପୁରି ଗଲା, ଗତର ବସିଗଲା ରେ ବେଟା। ଆଚ୍ଛା। ଉଠା, ଉଠା, ଉଠା। ଉଠା, ଉଠା। ଏନ୍ତି କରି ଉଠା ରେ ବାବୁ, ଗୋଟେ ଟଡ଼ାଙ୍ଗ କରି ଉଠି ଯାଇছি ନା ମୁଇଁ। ଯେ ଗୋଟେ ଲୋକେ ଦୁଇ ଲୋକ ଉଠାଲେ କେନ୍ ନେ ଉଠେଇ ପାରେ? ହଁ। ବଡି କେନ୍ତା ଧରିଛନ୍? ଏବେ ଟିକେ ଟିକେ ନର୍ମାଲ ହେଇତେ ଅଛେ ହୋ। ମନେ ଅଛି ନା ଗୋ? ଏ ନିନି, ଚଲ ବଟେଇ ଦେମା ତମ ଦାଦାକେ, ଆମେ ବି ଯମୁନାକେ ସ୍ନାନ ହେ ବଡି କେନ୍ତି ବାହାରିଛେ ଜାନସ? ହେଟା ସବୁ ଗୋରସ ଚାହା ପିଇ ପିଇ। ଆଗୋ ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର ହୋ। ଆଗୋ ଖଣ୍ଡେ ଦୂରୁ ରାଧା ଡେଲା ବାଟଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ।